ܫܠܡܐ ܠܘܟܘܢ ܒܢܝ̈ ܐܘܡܬܢ ܡܘܚܒ̈ܐ، ܩܒܠܘܢ ܫܝܢܐ ܘܫܠܡܐ ܡܢ ܐܬܪܐ ܕܪܘܣܝܐ. ܥܡܘܟܘܢ ܝܠܗ ܡܝܩܪܢܬܘܟܘܢ ܘܡܚܒܢܬܘܟܘܢ ܙܢܐ ܝܘܚܢܘܐ ܡܢ ܡܕܝܢܬܐ ܕܟܪܣܢܘܕܪ. ܓܘ ܚܘܪܙܐ ܕܐܕܝܘܡ ܒܬ ܐܙܠܚ ܥܠ ܡܕܝܢܬܐ ܕܫܝܟܓܘ ܘܒܬ ܗܘܝܐ ܠܢ ܬܦܩܬܐ ܥܡ ܡܝܩܪܐ ܗܘܡܪ ܐܫܘܪܝܢ، ܕܚܕ ܦܪܨܘܦܐ ܪܒܐ ܝܠܝܦܐ، ܩܪܝܐ، ܡܨܝܢ ܬܢܝܢ ܪܒܝ، ܡܠܦܢܐ، ܣܦܪܐ ܘܠܐ ܝܘܢ ܒܝܕܥܝܐ ܐܚܪܢܐ ܡܘ ܐܡܪܢ. ܒܬ ܥܒܕܚ ܚܕܐ ܬܦܩܬܐ ܡܥ ܚܕ ܐܢܫܐ ܪܒܐ ܐܘܡܬܢܝܐ، ܬܫܥܝܬܢܝܐ، ܡܠܝܐ ܡܢ ܝܘܠܦܢܐ. ܐܝܢܐ ܡܢ ܩܕܡ ܕܝܗܒܚ ܠܗܘܢ ܒܘܩܪ̈ܢ ܘܝܕܥܚ ܒܘܬ ܡܝܩܪܐ ܗܘܡܪ ܒܘܫ ܙܘܕܐ، ܒܘܬ ܚܝܘܬܗ ܘܒܘܬ ܦܘܠܚܢ̈ܐ ܕܩܕ ܥܒܝܕܐ ܝܠܗ، ܚܫܚܬܐ ܝܠܗ ܐܕܝܐ ܒܕܐܢܝ ܝܘܡܢ̈ܐ ܕܩܕ ܪܒܐ ܩܘܡܝܬ̈ܐ ܗܘܐ ܠܗܘܢ ܡܢܕܪܫ ܓܘ ܐܬܪܐ ܕܣܘܪܝܐ، ܗܡܙܡܚ ܥܡ ܡܝܩܪܐ ܗܘܡܪ ܒܘܬ ܐܬܪܐ ܕܣܘܪܝܐ، ܒܘܬ ܚܒܘܪ، ܒܘܬ ܕܐܢܝ ܣܗܕ̈ܐ ܕܩܕ ܗܘܐ ܠܗܘܢ ܟܡܐ ܝܘܡܢ̈ܐ ܩܕܡ ܐܕܝܐ. ܡܢ ܩܕܡܝܬܐ ܕܪܚ ܫܠܡܐ ܥܠ ܡܝܩܪܐ ܗܘܡܪ. ܡܝܩܪܐ ܗܘܡܪ، ܫܠܡܐ ܠܘܟܘܢ. ܩܒܘܠܘܟܘܢ ܝܘܚ ܒܫܝܢܐ ܓܘ website ܗܓܝܢ ܐܬܘܪܝܐ، ܘܪܒܐ ܒܚܕܝܐ ܝܘܚ ܩܕ ܗܘܐ ܠܗ ܦܪܣܬ ܗܡܙܡܚ ܥܡܘܟܘܢ ܘܗܘܝܐ ܠܢ ܬܦܩܬܐ ܥܡܘܟܘܢ. ܫܠܡܐ ܡܢܝ ܝܠܗ، ܐܢܐ ܗܘܡܪ ܐܫܘܪܝܢ ܒܕܪܝܐ ܫܠܡܐ ܥܠܘܟ، ܥܠ ܟܠܗ ܕܐܢܝ ܕܩܕ ܝܢܐ ܒܚܙܝܐ ܟܠ ܐܝܟܐ ܕܕܘܢܝܐ ܕܩܕ ܝܢܐ. ܒܢܝ̈ ܐܘܡܬܢ ܐܬܘܪ̈ܝܐ، ܐܢܐ ܚܘܒܐ ܐܝܬ ܠܝ ܩܐ ܟܠܗ، ܩܐ ܒܘܬ ܗܕܐ ܠܒܝ ܒܬ ܛܠܒ ܩܕ ܐܠܗܐ ܗܝܪܢ ܩܕ ܐܗܐ record ܕܐܕܝܘܡ ܒܥܒܕܐ ܝܘܚ ܐܚܬܢ ܗܘܝܐ ܚܕ ܡܢܕܝ ܨܦܝܝ ܩܕ ܐܢܫ̈ܐ ܫܡܥܝ ܠܗ. Okay، ܒܘܬ ܡܘ ܫܪܚ ܐܕܝܐ ܙܢܐ؟ ܡܝܩܪܐ ܗܘܡܪ، ܕܐܟܝ ܕܐܡܪܢ، ܐܕܝܘܡ ܚܫܚܬܐ ܝܠܗ ܗܡܙܡܬܢ ܫܪܚ ܠܗ ܒܘܬ ܚܒܘܪ، ܒܘܬ ܕܐܢܝ ܩܘܡܝܬ̈ܐ ܕܗܘܝܐ ܝܢܐ. ܒܚܫܒܢ ܐܚܬܘܢ ܐܝܬܠܘܟܘܢ ܬܚܡܢܝܬ̈ܐ ܕܓܢܘܟܘܢ ܘܒܬ ܗܘܝ ܠܘܟܘܢ ܚܕ ܡܢܕܝ ܗܡܙܡܝܬܘܢ ܒܘܬ ܕܐܢܝ ܩܨܬ̈ܐ، ܒܘܬ ܕܐܢܝ ܩܘܡܝܬ̈ܐ ܕܗܘܝܐ ܝܢܐ ܒܪܫ ܕܒܢܝ̈ ܐܘܡܬܐ ܕܝܢ. ܪܒܐ ܕܘܙ. ܐܢܐ ܥܕܢܬ̈ܐ، ܐܢܐ ܠܐ ܝܠܗ ܩܕ ܐܕܝܐ ܐܢܐ ܥܕܢܬ̈ܐ ܒܬܪܢ، ܐܢܐ ܒܙܘܕܐ ܡܢ 60 ܫܢ̈ܐ، 70 ܫܢ̈ܐ، ܓܘ ܡܢ ܪܒܐ ܡܢܕܝܢ̈ܐ ܓܘ ܡܠܬܢ ܡܘܦܫܡܢ̈ܐ. ܗܝܟ ܚܕ ܝܘܡܐ ܐܚܬܢ ܠܐ ܝܘܚ ܥܝܢܢ ܦܬܝܚܐ ܓܘ ܚܕ ܚܕܘܬܐ ܓܘܪܬܐ. ܟܠ ܡܢܕܝ ܕܩܕ ܝܠܗ ܗܘܝܐ ܐܪܙܒܢ ܕܝܢ ܗܘܝܐ ܝܠܗ ܠܒܕܪ ܡܢ control، ܐܝܢܐ ܩܐ ܫܡܛܬܐ ܕܡܠܬܢ، ܩܐ ܕܒܚܬܐ ܕܡܠܬܢ، ܩܐ ܒܠܣܬܐ ܕܡܠܬܢ، ܩܕ ܐܝܬܘܬܐ ܐܬܘܪܝܬܐ ܠܐ ܗܘܝܐ ܚܝܬܐ ܓܘ ܕܐܢܝ ܐܬܪ̈ܘܬܐ، ܦܪܝܫܐܝܬ ܓܘ ܐܬܪ̈ܘܬܐ ܕܡܕܢܚܐ ܡܨܥܝܐ، ܩܕ ܝܢܐ ܐܕܝܘܡ ܒܐܝܕܐ ܕܢܘܟܪ̈ܝܐ، ܠܐ ܒܥܝ ܐܚܢܢ ܗܘܚ ܬܡܐ ܩܕ ܗܘܚ ܚܕ ܟܬܘܐ ܓܘ ܚܨܐ. ܩܐ ܒܘܬ ܕܐܗܐ، ܟܠ ܐܝܟܐ ܕܝܠܗ ܡܛܝܐ ܠܐܝܕܗ، ܒܩܛܠܢ ܝܢܐ، ܦܪܡܢ ܝܢܐ، ܦܪܙܘܝܢ ܝܢܐ، ܒܣܠܒܢ ܝܢܐ، ܟܡܘܪܢ ܝܢܐ، ܡܪܘܩܢ ܝܢܐ ܡܢ ܐܬܪ̈ܘܬܐ ܕܐܒܗ̈ܬܐ. ܗܝܟ ܚܕ ܗܝܪܢܐ ܙܐ ܠܝܬ ܠܢ ܩܕ ܡܨܚ ܗܡܢܚ ܒܝܗ، ܩܕ ܐܘܐ ܒܬ ܦܪܩ ܠܢ ܡܢ ܓܘ ܕܐܗܐ ܐܗܘܠ ܚܝܘܬܐ، ܐܠܐ ܐܚܬܢ ܟܠܗ ܚܝܠܢ ܝܠܗ ܒܐܠܗܐ ܚܝܠܬܢܐ ܩܕ ܝܘܚ ܡܢ ܒܝܗ، ܝܘܚ ܡܢ ܕܐܢܝ ܐܬܘܪ̈ܝܐ، ܝܥܢܝ ܡܢ ܕܐܢܝ ܡܠܬ̈ܐ ܐܬܘܪ̈ܝܐ ܒܝܢ ܐܢܝ ܡܠܬ̈ܐ ܟܡ ܩܕܡܝܬܐ ܕܩܕ ܩܘܒܠ ܠܗܘܢ ܡܫܝܚܝܘܬܐ. ܐܢܐ ܚܕܟܡܐ ܕܝܪܢ ܠܒܬܪܐ، ܬܢܢ ܩܕ ܡܠܟܘܬܐ ܝܢ ܚܘܟܡܐ ܩܢܛܪܘܢܝܐ ܕܐܬܘܪ ܢܦܝܠܗ ܓܘ ܫܢܬܐ ܕ612 ܡܢ ܩܕܡ ܡܫܝܚܐ. ܢܝܢܘܐ ܡܘܓܕܠܐ. ܕܫܡܢ̈ܐ ܕܩܕ ܝܗܘܐ ܗܘ ܝܘܡܐ ܟܪܝܟܐ ܩܐ ܕܝܢ، ܝܗܘܐ ܡܕܝ̈ܐ، ܝܗܘܐ ܥܝܠܡܝ̈ܐ، ܝܗܘܐ ܐܬܪ̈ܘܬܐ ܬܢܚ ܐܢܝ ܕܩܕ ܝܢܐ ܒܚܝܐ ܓܘ ܕܐܢ ܐܪܥܬ̈ܐ ܐܝܢܐ ܝܢ ܠܐ ܝܢܐ ܐܬܘܪ̈ܝܐ ܝܢ ܡܘܢܫܝܘ ܝܢܐ ܐܬܘܪܝܘܬܐ ܕܝܗܝ ܟܘ ܡܢܕܝ ܕܝܠܗ، ܢܦܝܠܗ ܓܘ ܐܝܕܐ ܕܝܗܝ. ܣܒܒ ܐܒܗ̈ܬܐ ܕܝܢ ܩܡܘ ܢܦܝܠܗ؟ ܣܒܒ ܐܒܗ̈ܬܐ ܕܝܢ ܪܒܐ ܦܫܝܛܐ ܐܢܐ ܗܩܘܝܐ ܝܘܢ ܐܗܐ. ܝܘܚ ܡܢ ܕܐܢܝ ܩܕ democracy ܐܝܬ ܗܘܐ ܠܗܘܢ. ܐܝܬ ܗܘܐ ܠܗܘܢ ܚܕ ܕܝܡܘܩܪܛܝܐ ܓܘ ܟܠܗ ܕܘܢܝܐ. ܐܝ ܐܝܩܪܐ ܝܗܘܐ ܩܕ ܛܘܦܣܐ ܕܐܢܘܟܘܢ ܡܠܟܘ̈ܬܐ ܕܝܢ ܒܪܚܫܐ ܗܘܐ ܚܕ ܐܬܪܐ ܒܫܩܠܐ ܗܘܐ ܒܘܬ ܚܛܪ ܕܚܕ ܦܠܢ ܡܢܕܝ. ܓܘ ܕܗܘ ܐܬܪܐ ܠܐ ܝܗܘܐ ܒܘܕܩܪܐ ܠܗܝܡܢܘܬܐ ܕܝܗ. ܠܐ ܝܗܘܐ ܒܫܡܛܐ ܩܝܡܝܬܐ ܕܐܠܗ̈ܐ. ܠܐ ܝܗܘܐ ܡܓܘܓܐ ܐܢܫ̈ܐ ܡܢ ܕܘܟܐ. Governor ܗܪ ܗܘ governor ܝܗܘܐ ܦܝܫܐ. Mayor ܗܪ ܗܘ mayor ܝܗܘܐ ܦܝܫܐ. ܬܓܪ̈ܐ ܗܪ ܐܢܝ ܝܗܘܐ. ܚܫܬܐ ܐܬܝܬܐ ܗܪ ܐܢܝ ܝܗܘܐ. ܐܚܟܝ ܝܚܝܕܐ ܐܕܝܐ ܡܘܕܝ، ܐܕܝܐ ܐܒܗ̈ܬܐ ܕܝܢ ܚܘܫܒܐ ܝܢܐ ܥܠ ܕܗܝ ܐܘܪܚܐ. ܩܐ ܒܘܬ ܚܛܪ ܕܡܘܕܝ؟ ܣܒܒ ܐܢܝ ܐܢܫ̈ܐ ܐܢ ܐܘ ܫܘܠܐ ܠܐ ܥܒܕܝ ܗܘܘ ܠܗ ܩܐ ܕܝܗܝ، ܝܗܘܐ ܡܚܪܒܢ̈ܐ ܩܐ ܫܘܠܐ ܕܝܢ، ܡܚܪܒܢ̈ܐ ܕpolitics ܕܝܢ. ܐܗܐ ܩܨܬ 600 ܫܢ̈ܐ ܓܪܫ ܠܗ. ܐܘܡܬܐ ܕܝܢ ܡܢ ܓܘ ܩܢܛܪܘܢܝܘܬܐ ܢܦܝܠܬܐ ܝܗܘܐ، ܩܘܫܘܢ ܐܚܪܢܐ ܠܝܬ ܗܘܐ ܠܗ، ܙܘܙ̈ܐ ܠܝܬ ܗܘܐ ܠܗ، ܓܘ ܪܒܐ ܕܘܟܢ̈ܐ ܡܢ ܐܬܪܐ ܦܝܫܐ ܝܗܘܐ ܛܪܝܕܐ، ܘܪܒܐ ܟܬܘܢܝܬ̈ܐ ܐܚܪ̈ܢܐ ܩܕ ܐܝܬ ܗܘܐ ܠܗܘܢ. ܓܘ ܕܐܗܐ ܡܬܚܐ ܕ600 ܫܢ̈ܐ، ܢܝܚܐ ܢܝܚܐ، ܟܠ ܚܕ ܐܘܡܬܐ ܐܚܢܢ ܓܫܩܚ ܠܗ ܓܘ ܬܫܥܝܬܐ، ܒܚܙܝܐ ܝܘܚ ܩܕ ܚܕ 600 ܫܢ̈ܐ، 500 ܫܢ̈ܐ ܐܢ ܗܕܟܐ ܒܕ ܗܘܐ، ܒܬ ܡܢܫܝ ܠܗ ܐܝ ܕܘܪܐ ܕܝܗ. ܒܬ ܡܢܫܝ ܐܝܟܐ ܐܣܝܪܐ ܗܘܐ، ܒܬ ܡܢܫܝ ܡܢܝ ܝܗܘܐ. ܐܕܝܐ ܡܨܪܝܐ ܓܘ ܕܘܢܝܐ ܡܢܝ ܝܠܗ؟ ܡܘ ܒܝܕܥܝܐ ܝܘܚ؟ ܡܨܪܝܐ ܝܠܗ ܗܘ ܡܨܪܝܐ ܕܦܪܥܘܢܐ، ܝܢ ܝܠܗ ܡܨܪܝܐ ܕܐܣܠܡܝܐ؟ ܓܘ ܬܘܪܟܝܐ، ܐܚܢܢ ܚܕ ܥܕܢܐ ܐܝܬ ܗܘܐ ܠܢ ܩܢܛܪܘܢܐ ܓܘܪܐ ܐܝܟ ܩܢܫ، ܩܢܛܪܘܢܐ ܓܘܪܐ ܕܬܓܪܘܬܐ، ܩܕ ܒܐܠܦ̈ܐ ܕܩܢܝܢ̈ܐ ܟܡܐ ܝܗܘܐ، ܣܘܣܘ̈ܬܐ، ܟܘܕܢ̈ܐ ܝܠܗ ܡܘܕܝ ܡܘܕܝ ܡܘܕܝ، ܒܬ ܡܝܬܝ ܗܘܐ ܡܢ ܟܠ ܕܘܟܢ̈ܐ، ܡܢ ܗܢܕܘܣܬܢ، ܡܢ ܕܘܟܢ̈ܐ ܐܚܪ̈ܢܐ، ܒܙܒܢܐ ܙܒܘܢܐ ܬܡܐ، ܡܕܘܪܐ ܡܢܕܝ ܕܩܕ ܝܗܘܐ ܗܢܕܘܝܐ مثلا ܚܫܘܒ ܒܛܠܒܐ. ܐܢ ܐܬܪ̈ܘܬܐ ܐܝ ܩܢܫ ܟܐ ܝܠܗ؟ ܐܕܝܘܡ ܩܢܫ ܡܝܬ ܠܗ ܬܘܪܟܝܐ. ܐܢܫ̈ܐ ܗܘܝ ܠܗ ܬܘܪܟܝܐ ܐܚܪܢܐ، ܠܐ ܝܠܗ ܐܬܘܪܝܐ. ܚܣܢܝܢ̈ܐ ܕܝܢ ܐܝܬܢ ܡܢ ܓܘܗ، ܠܐ ܒܐܡܪܐ ܟܠܗ ܬܘܪܟܝܐ ܐܚܪܢܐ، ܐܝܢܐ ܚܕܟܡܐ ܓܗ̈ܐ ܚܣܢܝܢ̈ܐ ܕܝܢ ܙܐ ܐܝܬܢ ܓܘܗ. ܗܠܒܬ ܒܝܕܥܝܐ ܝܘܚ ܐܚܢܢ ܗܡܫܐ ܝܕܥܢ ܒܣ ܬܘܪܟܝܐ ܡܗܡܙܘܡܐ ܝܘܚ، ܫܬܚܪܚ ܠܗܘܢ ܥܕܢܐ ܕܦܠܫܐ ܩܕܡܝܐ، ܩܐ ܒܘܬ ܗܕܟ ܩܡ ܥܝܢܢ ܟܬܝܢ ܐܢ ܙܠܘܡܝܐ، ܐܢ ܛܠܘܡܝܐ ܕܩܕ ܦܝܫ ܠܗܘܢ ܥܒܝܕܐ ܥܠ ܡܠܬ ܕܝܢ ܩܐ ܩܝܪܬܐ ܡܢ ܐܬܪܐ ܕܐܒܗ̈ܬܐ. ܚܘܒ، ܐܗܐ ܬܘܪܟܝܐ ܕܐܕܝܘܡ ܠܝܬ ܠܗ ܡܫܬܐܠܢܬܐ ܩܐ ܕܐܝܢ، ܐܝܢܐ ܓܪܓ ܩܒܠ ܠܗ ܩܕ ܐܒܗ̈ܬܐ ܥܒܝܕܘܢ ܗܘ ܫܘܠܐ. ܐܕܝܐ ܠܝܬ ܠܢ ܫܘܠܐ ܡܢ ܕܐܝܐ، ܐܚܢܢ ܠܐ ܥܒܪܚ ܓܘ politics. ܐܬܐ ܠܢ ܓܘ ܫܢܬܐ ܕ1918، ܡܢ ܩܕܡ ܕܩܕ ܝܘܚ ܗܘܐ ܐܚܢܢ 200 ܫܢ̈ܐ، 2000 ܫܢ̈ܐ، ܚܕܟܡܐ ܦܝܫܐ، ܩܘܒܠܘܚ ܗܘܐ ܟܪܣܛܝܢܘܬܐ، ܗܘܝܚ ܗܘܐ ܟܪܣܛܝܢܐ ܪܒܐ ܡܪܐ ܕܓܝܪܬ، ܟܪܣܛܝܢܐ ܕܩܕ ܗܝܟ ܚܕ ܩܢܛܪܘܢ ܟܪܣܛܝܢܘܬܐ ܕܕܘܢܝܐ ܠܐ ܝܠܗ ܡܛܝܬܐ ܥܠ ܕܝܗ. مثلا ܐܘܪܗܝ ܕܝܢ، ܡܕܝܢܬܐ ܕܐܘܪܗܝ ܝܢ ܐܕܣܐ، ܝܗܘܐ ܓܘ ܐܝܟ tradition ܬܢܘܝܐ ܝܢܐ ܡܠܟܐ ܐܒܓܪܐ، ܐܒܓܪ ܗܘ ܩܕܡܐ، ܝܠܗ ܩܕܡܝܐ ܐܢܫܐ ܩܕ ܩܘܒܠܐ ܠܗ ܡܫܝܚܝܘܬܐ ܓܘ ܥܕܢܐ ܕܡܫܝܚܝܘܬܐ. ܐܡܪܐ ܟܬܝܒ ܠܗ ܟܬܒܐ ܩܐ ܡܪܢ ܝܫܘܥ ܡܫܝܚܐ ܩܕ ܫܡܥܢ ܩܕ ܐܠܘܟ ܒܙܠܡܐ ܝܢܐ، ܐܢܐ ܐܝܬ ܠܝ ܚܕ ܡܠܟܘܬܐ ܙܥܘܪܬܐ، ܬܐ ܠܐܟܐ ܟܣܠܝ، ܐܢܐ ܟܠ ܡܠܬܐ ܒܬ ܛܒܐ ܒܬ ܗܘܝ ܐܠܘܟ ܘܒܬ ܣܓܕܝ ܠܘܟ ܐܢܬ، ܦܪܩܬ ܡܢ ܕܙܠܘܡܝܐ ܕܐܢܝ. ܐܝܢܐ ܚܘܒ ܗܠܒܬ ܡܪܢ ܝܫܘܥ ܡܫܝܚܐ ܚܕ ܡܫܬܐܠܢܘܬܐ ܐܚܪܬܐ ܐܝܬ ܗܘܐ ܠܗ. ܡܢ ܐܠܗܐ ܦܝܫܬܐ ܝܗܘܐ ܝܗܒܠܬܐ ܩܬܗ. ܣܒܒ ܡܪܢ ܝܫܘܥ ܡܫܝܚܐ ܝܗܘܐ ܐܠܗܐ ܟܡܝܠ، ܝܗܘܐ ܒܪܢܫܐ ܟܡܝܠ. ܩܐ ܒܘܬ ܗܕܐ ܐܝܟ ܒܪܢܫܐ، ܐܠܗܐ ܫܘܕܪܗ ܒܪܘܢܗ ܠܦܬܐ ܕܕܘܢܝܐ ܩܕ ܚܝܐ ܗܘܐ ܒܦܠܓܢ، ܡܚܙܐ ܗܘܐ ܪܘܚܬܐ ܕܚܝܘܬܐ ܡܘܕܝ ܝܠܗ، ܫܪܪܐ ܡܘܕܝ ܝܠܗ، ܒܡܘܕܝ ܓܪܓ ܗܡܢܝ. ܐܝܢܐ ܡܪܢ ܝܫܘܥ ܡܫܝܚܐ ܐܝܟ ܕܝܗܘܐ ܓܘܢ ܐܝܟ ܒܪܢܫܐ، ܐܝܟ ܟܠ ܚܕ ܡܢܢ، ܟܐܟܠ ܗܘܐ، ܟܐ ܫܬܐ ܗܘܐ، ܟܐ ܓܚܟ ܗܘܐ، ܟܐ ܒܟܐ ܗܘܐ، ܟܐ ܟܦܢ ܗܘܐ، ܪܒܐ ܡܢܕܝܢ̈ܐ ܐܚܪ̈ܢܐ. ܐܝܢܐ ܐܚܟܝ ܚܕ ܬܦܘܬ ܐܝܬ ܗܘܐ ܠܗ ܡܢܢ، ܝܗܘܐ ܐܗܐ ܕܩܕ ܝܗܘܐ ܐܘܢ ܗܝܟ ܠܟܐ ܥܠܘܗ ܠܝܬ ܗܘܐ، ܗܝܟ ܚܕ ܚܛܝܬܐ ܠܝܬ ܗܘܐ، ܗܝܟ ܚܕ ܡܘܡܐ ܠܝܬ ܗܘܐ. ܩܐ ܒܘܬ ܗܕܐ ܐܒܗ̈ܬܐ ܕܝܢ ܗܘܡܢ ܠܗܘܢ ܒܝܗ، ܚܪܬܐ ܕܐܢܐ ܫܠܝܚ̈ܐ ܕܝܗ ܚܫ ܠܗܘܢ ܠܐܘܪܗܝ، ܚܫ ܠܗܘܢ ܠܢܨܝܒܝܢ، ܠܫܡܠ ܕܥܝܪܩ، ܡܢ ܬܡܐ ܚܫ ܠܗܘܢ ܠܗܢܕܘܣܬܢ، ܩܐ ܡܫܟܘܕܐ ܟܪܣܛܝܢܘܬܐ. ܐܝܟ ܕܐܡܝܪܝ ܩܕ ܝܘܚ ܒܝܠܢ ܐܝ ܡܠܬ ܩܕܡܝܬܐ ܩܕ ܩܘܒܠ ܠܢ ܟܪܣܛܝܢܘܬܐ، ܒܡܘܕ ܓܝܪܬ ܐܗܐ ܟܪܣܛܝܢܘܬܐ ܐܚܢܢ ܫܘܕܪܐ ܠܢ ܠܕܘܟܢ̈ܐ ܐܚܪ̈ܢܐ. ܐܒܗ̈ܬܐ ܕܝܢ ܡܣܟܢ̈ܐ ܐܝܟ ܕܝܗܘܐ ܡܪܢ ܝܫܘܥ ܡܫܝܚܐ ܬܘܢ، ܠܐ ܫܩܠܝܬܘܢ ܚܕ ܣܘܕܪ ܙܘܕܐ ܡܢܘܟܘܢ، ܠܐ ܫܩܠܝܬܘܢ ܬܪܡܠܐ ܝܢ ܓܢܛܐ ܡܢܘܟܘܢ، ܡܐܟܘܠܬܐ ܡܢܘܟܘܢ ܠܐ ܠܒܠܝܬܘܢ، ܐܝܟܐ ܕܚܫ ܠܘܟܘܢ، ܐܢ ܩܘܒܠ ܠܘܟܘܢ ܩܬܝ ܬܘܝܡܘܢ ܐܟܘܠܘܢ ܫܬܝܡܘܢ ܡܢܝܗܝ، ܠܐ ܩܘܒܠ ܠܘܟܘܢ، ܠܐ ܩܘܒܠ ܠܗܘܢ ܐܠܘܟܘܢ، ܦܠܘܛܘܢ ܡܢ ܓܘ ܕܗܝ ܡܕܝܢܬܐ، ܬܘܙܘܠܘܟܘܢ ܙܐ، ܝܥܢܝ، ܦܘܫܘܢ ܠܗ ܩܕ ܦܠܛܝܬܘܢ ܡܢ ܬܡܐ. ܗܪ ܗܘ ܡܢܕܝ ܐܒܗ̈ܬܐ ܕܝܢ، ܩܫܢ، ܐܦܣܩܘܦܢ، ܡܫܚܕܢܢ، ܫܩܝܠܐ ܒܚܕ ܩܝܣܐ، ܚܕ ܚܘܛܪܐ ܓܘ ܐܝܕܗ، ܗܝܟ ܡܢܕܝ ܓܘ ܓܝܒܗ ܠܐ ܩܝܡܐ ܝܢܐ، ܚܝܫܐ ܝܢܐ، ܡܛܝܐ ܝܢܐ ܥܠ ܟܝܢ، ܡܛܝܐ ܝܢܐ ܥܠ Japan، ܥܠ Korea، ܥܠ Philippines، ܥܠ ܗܢܕܘܣܬܢ، ܪܒܐ ܕܘܟܢ̈ܐ ܐܚܪ̈ܢܐ. ܗܕܟܐ ܕܝܢ ܐܢܐ ܬܢܘܝܐ ܩܕ ܡܠܬܢ ܬܡܐ ܚܫܬܐ ܡܛܝܬܐ ܠܗ، ܕܐܟܝ ܗܘܐ ܠܗ ܐܝ ܐܘܡܬܐ. ܠܐ ܝܠܗ ܗܢܓܘܬܐ، ܠܐ ܝܠܗ ܚܕ ܐܚܟܝ ܩܫܐ ܚܝܫܐ. ܚܝܫܐ ܝܢܐ ܪܒܐ ܓܢܬ̈ܐ، ܣܒܒ ܠܫܢܐ ܕܝܢ ܗܘܝܐ ܝܠܗ ܠܫܢܐ ܒܪܝܢܐ ܕܠܫܢ̈ܐ، ܝܢ ܒܪܝܢܐ ܕܟܬܝܒܬܐ ܘܐܬܘܬ̈ܐ ܩܐ ܠܫܢܐ ܕܟܝܢܝܐ، Korean ܘܪܒܐ ܕܘܟܢ̈ܐ ܐܚܪ̈ܢܐ. ܓܘ ܬܬܪܣܬܢ، ܓܘ ܡܘܓܘܠܣܬܢ، ܓܘ ܪܒܐ ܪܒܐ ܡܢܕܝܢ̈ܐ ܐܚܪ̈ܢܐ. ܐܗܐ ܐܒܗ̈ܬܐ ܕܝܢ ܡܘܠܦܐ ܝܢܐ، ܐܢܝ ܠܐ ܝܠܗ ܫܘܠܐ ܕܚܕ ܐܢܫܐ. ܐܝܐ ܓܪܓ ܚܕ ܡܠܬ ܗܘܝܐ ܩܕ ܚܕ ܡܠܬ ܓܘܪܬܐ ܕܟܝܢ ܡܠܦܐ ܠܗ ܐܘ ܠܫܢܐ. ܐܝܢܐ ܕܐܟܝ ܗܘܐ ܠܗܘܢ ܐܢܝ ܐܬܘܬ̈ܐ ܕܝܢ؟ ܟܠ ܐܒܗ̈ܬܐ ܕܝܢ ܟܠ ܦܝܫ ܠܗܘܢ ܩܛܝܠܐ، ܟܠ ܦܝܫ ܠܗܘܢ ܦܪܝܡܐ، ܒܘܪܒܙܐ، ܚܕ ܐܢܫܐ ܠܐ ܝܠܗ ܬܘܚܡܢܐ ܒܘܬ ܕܝܗ ܩܕ ܕܐܟܝ ܗܘܐ ܠܗܘܢ ܐܢܝ. ܐܕܝܐ ܙܐ ܐܚܢܢ ܫܡܐ ܛܥܘܝܐ ܝܘܚ ܒܬܪ ܫܡܐ، ܛܥܘܝܐ ܝܘܚ ܒܬܪ ܚܕ ܡܢܕܝ ܩܕ ܚܕ trace، ܚܕ ܕܐܢܐ، ܚܕ ܫܘܦܐ ܕܐܩܠܐ، ܩܕ ܐܒܗ̈ܬܐ ܕܝܢ ܡܘ ܥܒܝܕܐ ܝܢܐ ܬܡܐ، ܕܐܟܝ ܗܘܝܐ ܝܢܐ، ܠܐ ܩܕ ܡܘ ܥܒܝܕܐ ܝܢܐ، ܡܘ ܥܒܝܕܐ ܝܢܐ ܒܝܕܥܝܐ ܝܘܚ. ܐܝܢܐ ܕܐܟܝ ܗܘܝܐ ܝܢܐ ܐܢܝ؟ ܐܢ ܩܐ ܐܒܗ̈ܬܐ ܕܩܕ ܝܢܐ ܬܘܪܨ ܠܗܘܢ ܐܢ ܩܝܡܝܬ̈ܐ ܓܘ ܟܝܢ، ܟܐ ܝܢܐ ܒܣ؟ ܓܘ ܡܬܚܐ ܕܚܕ ܬܫܥܝܬܐ ܪܒܐ ܝܪܝܟܬܐ، ܐܝܟ ܕܐܡܝܪܝ ܩܐ ܕܝܘܟܘܢ، ܦܝܫ ܠܗܘܢ ܡܫܝܐ ܡܢ ܦܬܐ ܕܐܪܥܐ. ܐܚܢܢ ܥܝܢܢ ܗܠܐ ܠܐ ܝܗܘܐ ܐܝܟ ܬܢܚ ܦܬܝܚܐ ܥܠ ܚܕ ܡܢܕܝ ܚܕܘܬܐ، ܐܝܢܐ ܚܕ ܡܢܕܝ ܪܒܐ ܓܘܪܐ ܐܝܬ ܗܘܐ ܠܢ ܬܡܐ. ܝܗܘܐ ܗܕܟܐ ܕܐܒܗ̈ܬܐ ܕܝܢ ܣܒܒ ܝܗܘܐ ܡܪ̈ܘܬܐ ܕܚܕ ܡܪܕܘܬܐ ܪܒܐ ܓܘܪܬܐ، ܐܝܟ ܕܗܘ ܓܡܗܘܪܝܬܐ ܕܢܘܪܐ، ܩܕ ܚܘܬ ܩܛܡܐ ܟܐ ܦܝܫܝ، ܚܕ ܡܢ ܐܬܐ ܕܢܦܚ ܠܗܘܢ ܐܢܝ، ܢܘܪܐ ܦܠܛ ܓܗܐ ܬܪܝ ܕܒܩ ܠܗ ܓܘܪܐ. ܐܒܗ̈ܬܐ ܕܝܢ ܗܕܟܐ ܒܝܠܗܘܢ. ܐܬܐ ܠܗ ܐܠܗܐ ܢܦܚ ܠܗ ܒܝܗ. ܐܬܐ ܠܗ ܡܪܢ ܝܫܘܥ ܡܫܝܚܐ ܢܦܚ ܠܗ ܒܝܗ. ܗܝ ܬܘܙ ܡܠܦܬܐ ܕܝܗ ܫܩܝܠܐ ܠܗ ܚܕ ܓܗܐ ܐܚܪܬܐ ܚܝܠܗܘܢ، ܩܐ ܡܘܕܝ؟ ܩܐ ܚܩܪܐ ܕܝܗ. ܐܘܟܝ، ܟܡܐ ܚܙܝ ܠܗ ܩܕܡܐ ܒܚܙܝܐ ܚܕܟܡܐ ܓܗ̈ܐ ܡܟܠܝܬܐ ܗܘܝܐ ܝܠܗ. ܩܐ ܡܘܕܝ؟ ܣܒܒ ܒܣ ܐܠܗܐ ܗܡܙܘܡܐ ܝܘܚ، ܣܒܒ ܒܣ ܡܫܝܚܐ ܗܡܙܘܡܐ ܝܘܚ. ܣܛܢܐ ܠܐ ܝܠܗ ܒܫܒܩܐ ܥܒܕܚ ܠܗ ܐܗܐ ܫܘܠܐ. ܒܪܒܐ ܟܬܘܢܝܬ̈ܐ ܗܡܙܘܡܐ ܝܘܚ ܐܬܡܕܝ. ܒܟܠ ܐܚܘܠ ܐܚܢܢ ܒܬ ܐܙܠܚ ܠܩܕܡܐ، ܗܠ ܠܐ ܬܚܡܢܚ ܩܕ ܣܛܢܐ ܡܘ ܥܒܕ ܠܗ ܩܡ ܕܝܢ. ܗܘ ܐܠܗܐ ܒܬ ܫܩܠ ܚܡ. ܒܟܠ ܐܚܘܠ ܐܚܢܢ ܐܡܝܪܢ ܩܕ ܗܠ ܥܕܢܐ ܕܡܫܠܡܢܘܬܐ، ܥܕܢܐ ܕܝܠܗ ܓܘ 631 ܡܢ ܩܕܡ، ܡܢ ܒܬܪ ܡܫܝܚܐ، ܐܢܝ ܣܢܝܩܐ ܗܘܘ ܐܠܢ. ܩܐ ܡܘܕܝ؟ ܣܒܒ ܐܢܝ ܓܘܡܗܘܪܝܬ̈ܐ ܕܢܘܝܪܐ ܒܠܥܝܐ ܝܗܘܘ ܓܘ ܕܗܝ ܥܕܢܐ، ܦܠܝܛܐ ܗܘܘ ܠܦܬܐ. ܣܒܒ ܐܒܗ̈ܬܐ ܕܝܢ ܐܚܟܝ ܟܐ ܡܨܝ ܗܘܘ ܕܘܢܝܐ ܡܪܥܫܝ ܗܘܘ ܠܗ ܗܘ ܝܘܡܐ. ܣܒܒ ܐܢܝ ܟܐ ܝܕܥܝ ܗܘܘ ܠܫܢܐ ܥܬܝܩܐ، ܟܐ ܝܕܥܝ ܗܘܘ ܠܫܢܐ ܣܘܕܝܐ، ܟܐ ܝܕܥܝ ܗܘܘ ܠܫܢܐ، ܐܢ ܦܪ̈ܣܝܐ ܗܘܘ ܦܪ̈ܣܝܐ، ܐܢ ܥܪܒܝܐ ܗܘܘ ܥܪܒܝܐ، ܟܐ ܗܡܙܡܝ ܗܘܘ ܠܫܢܐ ܕܡܨܪܝܐ، ܟܐ ܟܬܒܝ ܗܘܘ ܟܬܒ̈ܐ ܒܘܬ ܗܝܡܢܘܬܐ، ܒܘܬ ܡܫܝܚܝܘܬܐ، ܒܘܬ ܪܒܐ ܡܢܕܝܢ̈ܐ ܐܚܪ̈ܢܐ، ܒܣ ܟܐ ܗܘܐ ܠܗܘܢ ܓܘ ܕܘܢܝܐ. ܦܝܠܣܘܦ̈ܐ ܕܝܘܢܝ̈ܐ ܕܐܟܝ، ܝܠܗ ܚܕ ܟܬܒܐ ܒܐܡܪܐ ܕܐܟܝ ܕܘܢܝܐ ܕܥܠܡ، ܝܘܠܦܢܐ، ܦܝܫܠܗ ܝܗܒܐ ܩܐ ܕܘܢܝܐ، ܐܘܐ ܝܠܗ ܡܢ ܝܘܢܝ̈ܐ، ܒܣ ܗܝܡܢܘܬܐ ܕܝܘܢܝ̈ܐ ܥܒܕ ܠܗ، ܒܣ ܦܝܠܣܘܦ̈ܐ ܕܝܘܢܝ̈ܐ ܥܒܕ ܠܗ. ܐܚܟܝ ܐܒܗ̈ܬܐ ܕܝܢ ܝܢܐ ܥܒܝܕܘ. ܐܢ ܐܢܝ ܟܬܒ̈ܐ ܐܚܬܘܢ ܩܪܝܬܘܢ ܒܚܙܝܬܘܢ ܩܕ ܟܠ ܕܘܟܐ، ܚܫܘ ܐܢ ܬܢܚ ܚܕ 200 ܓܢܬ̈ܐ ܫܡܢ̈ܐ ܠܒܘܠܐ ܝܠܗ، ܡܢ ܕܐܢܝ 200 ܓܢܬ̈ܐ ܠܥܠ ܡܢ 100 ܕܝܗ ܐܬܘܪ̈ܝܐ ܝܢܐ. ܐܘܟܝ؟ ܐܗܐ ܐܬܐ ܠܗ ܗܠ ܥܕܢܐ ܕܗܓܘܡܐ ܕܬܬܪ̈ܝܐ ܡܘܓܘܠܝ̈ܐ ܠܐܝܪܢ، ܓܘ ܩܡܬܐ ܓܘ 1200 ܓܘ ܥܕܢܐ ܕܟܢܓܝܙ ܚܐܢ، ܡܢ ܒܬܪ ܗܕܐ ܐܬܐ ܠܗܘܢ ܐܢܫ̈ܐ ܐܚܪ̈ܢܐ ܡܢܗ، ܡܢ ܒܬܪ ܗܕܐ ܐܬܐ ܠܗ ܚܕ ܩܛܘܠܐ ܐܨܠܝܐ ܩܐ ܡܠܬܐ ܕܝܢ ܝܗܘܐ ܬܝܡܘܪܠܢܓ، ܐܘܢ ܐܬܐ ܠܗ ܣܒܒ ܡܘܫܠܡܐ ܝܗܘܐ، ܩܐ ܒܘܬ ܗܕܐ ܟܪܣܛܝܢܘܬܐ ܥܝܢܗ ܦܠܘܛܐ ܝܗܘܐ. ܒܣ ܟܠ ܕܝܠܗ ܟܪܣܛܝܢܐ ܡܚܝܡܘܢ ܠܗ، ܟܠ ܕܝܠܗ ܟܪܣܛܝܢܐ ܩܛܘܠܘܢ ܠܗ، ܠܐ ܫܒܘܩܘܢ ܚܕ ܥܘܡܪܐ ܦܐܫ، ܠܐ ܫܒܘܩܘܢ ܚܕ ܡܢܕܝ. ܐܒܗ̈ܬܐ ܕܝܢ ܡܘ ܥܒܕ ܠܗܘܢ ܓܘ ܕܗܝ ܥܕܢܐ؟ ܦܝܫ ܠܗܘܢ ܐܣܝܐ ܡܢ ܓܘ ܡܕܝܢܬ̈ܐ، ܥܪܩ ܠܗܘܢ ܠܡܬܘ̈ܬܐ. ܚܫ ܠܗܘܢ ܓܘ ܡܬܘ̈ܬܐ ܩܕ ܪܒܐ ܙܚܡܬ ܝܗܘܐ ܩܐ ܩܘܫܘܢ̈ܐ ܩܕ ܡܛܝ ܗܘܘ ܐܠܝܗܝ ܬܡܐ. ܚܕ ܡܬܚܐ ܪܒܐ ܝܪܝܟܐ ܦܝܫ ܠܗܘܢ ܬܡܐ، ܗܝܡܢܘܬܝܗܝ ܢܛܝܪܐ ܠܗܘܢ، ܗܝܡܢܘܬܝܗܝ ܚܘܡܝܐ ܠܗܘܢ، ܐܦܢ ܕܐܪܙܒܢܝܗܝ ܟܠܗ ܡܫܠܡܢܘܬܐ ܝܗܘܐ، ܐܝܢܐ ܐܢܝ ܐܝܬ ܗܘܐ ܠܗܘܢ ܚܕ ܡܢܕܝ ܒܘܫ ܓܘܪܐ، ܐܝܬ ܗܘܐ ܠܗܘܢ ܐܠܗܐ، ܐܝܬ ܗܘܐ ܠܗܘܢ ܡܪܢ ܝܫܘܥ ܡܫܝܚܐ. ܩܐ ܒܘܬ ܗܕܐ ܚܘܡܝܐ ܠܗܘܢ ܐܝܬܘܬܝܗܝ ܗܠ 1918، ܗܠܒܬ 1915 ܩܕ ܦܘܠܛܐ ܠܗܘܢ ܡܢ ܐܬܪܐ ܕܬܘܪܟܝܐ، ܡܢ ܐܬܪܐ ܕܐܒܗ̈ܬܐ، ܐܬܐ ܠܗܘܢ ܠܐܘܪܡܝ ܣܠܡܣ. ܡܢ ܒܬܪ ܗܕܐ ܦܠܫܐ ܕܬܪܝ ܐܝܡܢ ܚܬܡ ܠܗ، ܦܠܫܐ ܩܕܡܝܐ ܐܝܡܢ ܚܬܡ ܠܗ، ܐܢܝ ܚܕ ܣܗܡܐ ܙܥܘܪ̈ܐ ܕܝܗ ܚܫ ܠܗܘܢ ܠܓܒܐ ܕܪܘܣܝܐ، ܐܢܝ ܐܚܪ̈ܢܐ ܒܘܫ ܝܘܒܐ ܕܡܠܬܐ ܕܝܢ ܚܫ ܠܗ ܥܠ ܬܝܡܢܐ ܕܥܝܪܩ، ܐܢܓܠܣܢܝ̈ܐ ܬܡܐ ܗܘܘ ܡܘܫܪܐ ܠܗܘܢ ܓܘ ܟܡܦܐ ܕܓܝܠܢ، ܓܘ ܟܡܦܐ ܕܒܥܩܘܒܐ، ܡܢ ܒܬܪ ܗܕܐ ܟܡܦܐ ܗܒܢܝܐ ܘܟܡܦܐ ܕܓܝܠܢܝ، ܡܢ ܒܬܪ ܗܕܐ ܚܕ ܣܗܡܐ ܓܘܪܐ ܕܝܗ ܚܫ ܠܗܘܢ ܠܓܪܒܝܐ، ܝܥܢܝ ܠܐ ܝܢܐ ܐܢܝ ܚܝܫܐ. ܐܢܓܠܣܢܝ̈ܐ ܐܬܐ ܝܢܐ ܒܬܪܢ. ܩܡܘܕܝ؟ ܣܒܒ ܐܢܓܠܣܢܝ̈ܐ ܗܘ ܝܘܡܐ ܛܥܝ ܗܘܘ ܒܬܪ ܢܘܝܛܐ، ܒܥܝ ܗܘܘ ܐܝܕܝܗܝ ܚܦܩܝ ܗܘܘ ܠܗ ܗܘ ܢܘܝܛܐ ܕܗܘ ܐܬܪܐ ܓܘ ܐܝܕܝܗܝ ܩܐ ܓܢܝܗܝ. ܩܐ ܒܘܬ ܗܕܐ ܡܙܕܘܥܐ ܝܗܘܐ ܐܚܢܢ، ܝܥܢܝ ܡܠܬܐ ܕܝܗܘܐ ܬܡܐ ܦܝܫܐ ܡܙܕܘܥܐ ܝܗܘܐ ܒܝܢ. ܣܒܒ ܐܚܢܢ ܚܕ ܡܠܬܐ ܝܘܚ ܗܘܐ ܡܪܐ ܕܗܝܡܢܘܬܐ، ܡܪܐ ܕܓܝܪܬ، ܡܪܐ ܕܟܠܝܬܐ، ܘܗܡܢܢ̈ܐ ܠܟܠ ܚܕ ܐܢܫܐ. ܩܐ ܒܘܬ ܗܕܐ ܐܚܢܢ ܠܐ ܚܕ ܓܗܐ ܫܟ ܠܐ ܝܘܚ ܥܒܝܕܐ ܩܕ ܐܢܓܠܣܢܝܐ ܥܠܢ ܠܝܒܝܘܬܐ ܝܠܗ. ܐܝܢܐ ܚܪܬܐ ܡܘܕܝ ܥܒܝܕ ܠܗܘܢ؟ ܐܬܐ ܠܗܘܢ ܩܐ ܕܝܢ ܝܗܒ ܠܗܘܢ ܪܒܐ، ܬܢܚ، ܗܝܒܝ ܓܘܪܐ، ܩܕ ܐܢ ܗܕܟܐ ܗܘܝܐ، ܐܢ ܗܝܪܝܬܘܢ ܠܢ ܐܚܬܢ ܐܗܐ ܐܬܪܐ ܕܝܘܟܘܢ ܝܠܗ، ܟܠ ܡܪܐ ܒܬ ܥܒܝܬܘܢ ܐܚܬܘܢ ܥܠܘܗ ܠܐ ܡܕܥܝ ܡܘܕܝ ܡܘܕܝ، ܗܠ ܕܗܝ ܥܕܢܐ ܩܕ ܫܩܝܠ ܠܗܘܢ ܐܢ contract ܕܢܘܬܐ ܫܩܝܠܐ ܠܗܘܢ. ܐܝܡܢ ܫܩܝܠܐ ܠܗܘܢ، ܡܘܢܫܝ ܠܗܘܢ ܐܬܘܪܝܘܬܐ ܐܝܬܢ ܬܡܐ. ܐܚܪܢܐ ܚܕ ܓܗܐ ܒܐܬܘܪܝܘܬܐ ܠܐ ܝܢܐ ܬܘܚܡܢ̈ܐ. ܐܚܟܝ ܓܢܐ ܚܕ ܡܢܕܝ ܒܬ ܬܢܢ ܠܐܟܐ، ܩܕ ܠܒܕܪ ܝܠܗ ܡܢ ܕܐܗܐ program، ܩܕ ܝܗܘܐ ܐܢܐ ܗܡܙܘܡܐ ܥܠܘܗ، ܐܝܢܐ ܗܘ ܣܗܡܐ ܕܡܠܬܐ ܕܝܢ، ܐܘܡܬܐ ܕܝܢ، ܩܕ ܚܫ ܠܗܘܢ ܠܐܬܪ̈ܘܬܐ ܕܪܘܣܝܐ. ܚܫ ܠܗܘܢ ܠܓܘܪܓܝܐ، ܠܐܪܡܝܢܝܐ، ܐܪܙܒܢܐ ܕܡܘܣܟܘ، ܠܟܪܣܢܘܕܪ، ܕܘܟܢ̈ܐ ܐܚܪ̈ܢܐ ܚܕܟܡܐ ܡܢܝܗܝ ܓܘ، ܥܠ ܬܬܪܣܬܢ، ܥܠ ܐܘܙܒܟܣܬܢ، ܕܘܟܢ̈ܐ ܐܚܪ̈ܢܐ ܚܫ ܠܗܘܢ ܬܡܐ ܚܝܐ ܠܗܘܢ. ܪܘܣܢܝܐ، ܐܚܢܢ ܒܚܙܝܐ ܝܘܚ ܓܘ ܬܫܥܝܬܐ ܗܝܟ ܥܕܢܐ ܠܐ ܝܠܗ ܬܘܚܡܢܐ ܒܘܬ ܚܝܠܐ ܕܓܢܗ، ܚܐܪܐ ܕܓܢܗ، ܐܝܢܐ ܬܘܚܡܢ ܒܘܬ ܚܕ ܡܠܬ ܣܘܪܬܐ ܟܪܣܛܝܢܬܐ ܐܝܬܢ ܬܡܐ، ܐܦܢ ܕܐܢ ܪܘܣܢܝܐ ܩܕܡܝܐ ܠܐ ܝܗܘܐ ܗܡܢܢ̈ܐ ܒܡܫܝܚܐ، ܐܝܢܐ still ܡܘܕܝ ܐܘ ܥܘܡܪܐ ܕܪܘܣܢܝܐ، ܐܘܐ ܡܢ ܚܘܬܐ ܒܦܠܚܐ ܗܘܐ ܩܐ ܕܐܗܐ ܡܢܕܝ. ܩܐ ܒܘܬ ܗܕܟ ܪܘܣܢܝܐ ܗܝܟ ܥܕܢܐ ܥܠܢ ܚܝܢ ܠܐ ܝܠܗ ܗܘܝܐ. ܗܝܟ ܥܕܢܐ ܩܐ ܕܝܢ ܠܐ ܝܠܗ ܥܒܝܕܐ ܚܕ ܡܢܕܝ. ܐܕܝܘܡ ܙܐ ܐܚܢܢ ܐܢܐ ܐܗܘܠܬܐ ܕܩܕ ܝܘܚ ܒܚܙܝܐ ܓܘ ܚܒܘܪ، ܡܘܩܘܡ ܠܗ ܥܠܗ ܓܘ ܫܢܬܐ ܕ1933. ܗܝ ܥܕܢܐ ܕܐܢܓܠܣܢܝܐ ܩܐ ܕܝܢ ܬܢܚ ܪܘܦܝ ܠܗܘܢ، ܐܚܢܢ ܐܬܐ ܠܢ ܡܘܕܝ ܝܘܚ، ܐܚܢܢ ܓܪܓ ܚܕ ܡܠܬ ܝܘܚ، ܓܪܓ ܚܡܚ ܗܘܐ ܠܗ ܓܢܢ ܓܘ ܒܝܒܐ ܓܘ ܕܐܢ ܩܘܫܘܢ̈ܐ ܕܥܝܪܩ، ܒܐܠܦ̈ܐ ܕܐܠܦ̈ܐ ܩܘܫܘܢ̈ܐ ܬܡܐ، ܐܚܢܢ ܡܘ ܟܐ ܡܨܚ ܗܘܐ ܥܒܕܚ ܗܘܐ ܟܣܠܗ؟ ܩܐ ܒܘܬ ܗܕܟ ܓܪܓ ܥܪܩܚ ܗܘܐ، ܓܪܓ ܡܨܚܚ ܗܘܐ ܠܢ ܚܕ ܒܝܬ ܓܘܣܐ. ܗܘ ܒܝܬ ܓܘܣܐ ܡܘ ܝܗܘܐ؟ ܬܘܚܡܢܢ ܐܙܠܚ ܠܚܒܘܪ. ܟܠ ܡܠܬ ܩܕܡܬܐ ܝܗܘܐ ܐܝܬ ܩܕ ܐܙܠܝ ܬܡܐ، ܐܝܢܐ ܠܐ ܝܗܘܐ ܒܣܦܪܐ ܩܕ ܟܠ ܡܠܬ ܐܙܠܐ ܗܘܐ ܬܡܐ، ܚܕ ܣܗܡܐ ܕܝܗ، مثلا ܫܘ ܕܝܪ̈ܝܐ ܬܚܘܡܢܝ̈ܐ ܩܡ ܠܗܘܢ ܩܕܡܬܐ ܒܪܚܫܐ، ܡܢ ܒܬܪ ܗܕܟ ܐܚܪ̈ܢܐ ܐܬܐ ܠܗܘܢ ܟܣܠܗ. ܩܛܠܐ ܕܨܘܢܐ ܕܣܡܝܠ ܗܘܐ ܠܗ ܓܘ ܫܢܬܐ ܕ1933، ܩܕ ܚܘܟܡܐ ܕܥܝܪܩ ܡܚܝ ܠܗ ܥܠܢ. ܩܡܘܕܝ؟ ܣܒܒ ܐܢܝ ܡܠܬܐ ܕܝܢ ܒܫܘܪܐ ܗܘܐ ܡܢ ܢܗܪܐ، ܥܒܪܐ ܗܘܐ ܡܢ ܢܗܪܐ ܠܕܗܝ ܦܬܐ، ܩܕ ܐܚܪܢܐ ܐܝܢ ܚܘܬܝܬܐ ܕܦܪܢܣܝ̈ܐ ܝܗܘܐ، ܠܐ ܝܗܘܐ ܚܘܬܝܬܐ ܕܐܢܓܠܣܢܝ̈ܐ. ܩܐ ܒܘܬ ܗܕܟ ܥܒܝܕ ܠܗܘܢ ܚܕ ܡܢܕܝ ܬܡܐ ܩܕ ܡܟܠܝ ܗܘܐ ܠܗ ܐܗܐ ܓܘܓܐ. ܡܘܕܝ؟ ܩܘܫܘܢ̈ܐ ܕܥܝܪܩ ܫܘܕܪܐ ܠܗܘܢ ܩܕܡܐ ܒܣܝܡܘܢ ܡܚܝܡܘܢ ܠܗ ܐܢܫ̈ܐ. ܐܢܝ ܙܕܝܗܘܢ ܬܡܐ، ܐܝܢܐ ܩܘܫܘܢ̈ܐ ܕܥܝܪܩ ܚܕ ܡܢܕܝ ܠܐ ܝܕܥܐ ܗܘܐ، ܝܗܘܐ ܐܗܐ ܩܕ ܡܪܐ ܕܐܗܐ ܐܘܡܬܐ ܝܠܗ ܐܠܗܐ ܚܝܠܬܢܐ ܓܢܗ. ܩܐ ܒܘܬ ܗܕܟ ܡܢ ܓܘ ܐܢܫ̈ܐ ܙܥܘܪ̈ܐ ܒܬ ܡܩܝܡ ܐܢܫ̈ܐ ܓܘܪ̈ܐ. ܩܐ ܗܕܟ ܦܠܝܛ ܠܗ ܚܕ ܚܝܠܐ، ܚܕ ܩܘܫܘܢܝܐ، ܚܕ ܚܝܠܐ ܕܩܘܫܘܢ ܕܝܪ̈ܝܐ ܬܚܘܡܢܝ̈ܐ ܡܘܕܠܐ، ܗܠܒܬ ܫܘܛܐ ܐܚܪܢܐ ܙܐ ܚܕܟܡܐ ܓܗ̈ܐ ܡܢܝܗܝ، ܐܢܝ ܡܚܝ ܠܗܘܢ ܩܐ ܕܗܝ ܩܘܫܘܢ ܓܘܪܬܐ ܕܥܝܪܩ، ܦܘܪܦܣܐ ܠܗܘܢ ܡܢ ܬܡܐ، ܐܢܝ ܙܐ ܕܝܪܗܘܢ ܒܥܪܩܐ ܡܢ ܩܕܡ ܐܬܘܪ̈ܝܐ، ܡܛܝ ܠܗܘܢ ܥܠ ܣܡܝܠ ܘܫܒܥܐ ܬܡܢܝܐ ܡܬܘ̈ܬܐ ܕܐܪܙܒܢ ܕܣܡܝܠ، ܫܘܪܐ ܠܗܘܢ ܒܩܛܠܐ ܦܢܘܝܐ ܝܠ̈ܐ ܙܥܘܪ̈ܐ، ܟܠܦܬ̈ܐ، ܣܒ̈ܐ، ܣܘܝܬ̈ܐ، ܒܬܠܩܐ ܥܘܡܪ̈ܢܐ، ܪܒܐ ܡܢܕܝܢ̈ܐ ܩܕ ܥܒܝܕ ܠܗܘܢ ܩܬܝܗܝ. ܚܘܒ، ܡܢܕܪܫ ܐܠܗܐ ܡܢܢ ܝܗܘܐ، ܚܬܡ ܠܗܘܢ ܐܢܝ ܩܨܬ̈ܐ، ܐܝܢܐ ܡܠܬܢ ܦܝܫܠܗ ܓܘ ܕܗܘ ܣܗܡܐ ܕܚܒܘܪ، ܦܪܢܣܝ̈ܐ ܣܘܙܓܪܗܘܢ ܡܢܢ ܩܕ ܐܚܢܢ ܝܬܒܚ ܠܬܪܘܢܬܝ ܡܪܙܐ ܕܢܗܪܐ، ܫܘܬܐܣ ܠܢ 36 ܡܬܘ̈ܬܐ. ܐܢܝ ܡܬܘ̈ܬܐ ܝܗܘܐ ܚܕ، ܬܢܚ، ܐܝܟ ܚܕ ܛܥܘܢܬܐ ܪܒܐ ܓܘܪܬܐ ܩܐ ܡܠܬ ܕܝܢ، ܣܒܒ ܗܘ ܐܬܪܐ ܕܚܒܘܪ ܓܘ ܕܗܝ ܥܕܢܬܐ ܠܐ ܝܗܘܐ ܦܝܫܐ ܙܪܝܥܐ. ܗܘ ܐܬܪܐ ܗܝܟ ܐܢܫܐ ܠܝܬ ܗܘܐ ܓܘܗ. ܐܒܗ̈ܬܐ ܕܝܢ ܚܫ ܠܗܘܢ ܬܘܪܨ ܠܗܘܢ ܡܬܘ̈ܬܐ، ܚܫ ܠܗܘܢ ܬܘܪܨ ܠܗܘܢ ܟܪܡܢ̈ܐ، ܒܚܟܢ̈ܐ، ܟܬܢܐ، ܠܐ ܡܘܕܝܐ ܚܛ̈ܐ، ܠܐ ܡܘܕܝܐ ܡܘܕܝ ܡܘܕܝ، ܩܕ ܗܘܐ ܠܗܘܢ ܒܚܝܐ prosperous، ܝܥܢܝ ܒܡܢܬܝܬܐ ܪܒܐ ܓܘܪܬܐ ܗܘܐ ܠܗܘܢ ܒܚܝܐ ܬܡܐ. ܗܠ ܚܕܟܡܐ ܫܢ̈ܐ ܡܢ ܩܕܡ ܐܕܝܐ ܩܕ ܬܘ ܦܠܫܐ ܕܥܝܪܩ، ܕܘܙ ܕܘܙ ܬܢܚ ܠܗ 1963، ܩܕ ܒܝܠ ܟܘܫܘܢ ܕܥܝܪܩ ܒܝܠ ܟܘܪܕܝ̈ܐ ܗܘܐ ܠܗ. ܐܚܢܢ ܝܬܝܒܚ ܗܘܐ ܐܝܟܐ، ܓܘ ܚܕ ܡܬܐ ܦܠܓܘ ܟܘܪܕܝܐ ܗܘܐ، ܦܠܓܘ ܐܬܘܪܝܐ ܗܘܐ. ܓܘ ܚܕ ܡܬܐ ܐܚܟܝ ܐܬܘܪܝܐ ܗܘܐ، ܐܝܢܐ ܡܬܐ ܕܕܦܢܘ ܟܘܪܕܝܐ ܗܘܐ. ܐܢܝ ܒܐܬܝܐ ܗܘܘ ܟܣ ܓܢܝܗܝ ܩܐ ܟܘܪܕܝܐ ܟܡܪܝ ܗܘܘ ܗܘܢ ܬܡܐ. ܡܘ ܥܒܕ ܗܘܐ؟ ܪܦܘܝ ܗܘܘ ܒܘܡܒ̈ܐ، ܛܝܪ̈ܐ، ܡܘܕܝ ܡܘܕܝ، ܐܠܗ ܐܢܫ̈ܐ ܕܝܢ ܙܐ ܒܪܚܫܐ ܗܘܘ ܚܘܬ ܐܝܕܐ ܟܠܗ ܬܡܐ. Okay؟ ܐܝܢܐ ܐܗܐ ܡܢܕܝ ܗܘܐ ܠܗ ܫܓܘܫܝܐ ܦܝܠܗ ܓܘ ܕܘܟܢ̈ܐ ܐܚܪ̈ܢܐ. ܣܒܒ ܐܚܪܢܐ ܐܗܐ ܡܠܬ ܕܝܢ ܐܚܪ ܗܠ ܟܡܐ ܒܬ ܩܒܠܐ ܙܠܘܡܝܐ، ܗܠ ܟܡܐ ܒܬ ܩܒܠܐ ܦܘܢܝܐ. ܓܪܓ ܚܕ ܕܘܟܐ ܓܢܗ ܦܪܩܐ ܠܗ ܡܢܗ، ܩܐ ܒܘܬ ܗܕܐ ܥܝܢܝܗܝ ܥܠ ܐܬܪ̈ܘܬܐ ܕܡܪܐ ܗܘܘ، ܩܝܡ ܠܗܘܢ ܚܕܟܡܐ ܡܢܝܗܝ ܒܥܪܩܐ، ܦܠܝܛ ܠܗܘܢ ܚܫ ܠܗܘܢ ܠܝܘܢܢ، ܡܢ ܬܡܐ ܚܫ ܠܗܘܢ ܐܠ، ܝܥܢܝ ܐܬܪܐ ܕܝܘܢܝ̈ܐ، ܡܢ ܬܡܐ ܚܫ ܠܗܘܢ ܥܠ ܐܝܛܠܝܐ، ܡܢ ܐܝܛܠܝܐ ܥܠ Sweden، ܡܢ Sweden ܠܦܪܢܣܐ، ܠGermany، ܚܕܟܡܐ ܣܗܡܐ ܓܘܪܐ ܕܝܗܝ ܐܬܐ ܠܗܘܢ ܠܐܟܐ ܓܘ ܐܡܪܝܟܐ، ܚܕ ܣܗܡܐ ܙܐ ܐܬܐ ܠܗܘܢ ܟܣܠܘܟܘܢ ܬܡܐ ܓܘ ܟܪܣܢܘܕܪ ܘܓܘ ܕܘܟܢ̈ܐ ܐܚܪ̈ܢܐ. ܒܟܠ ܐܚܘܠ ܐܗܐ ܡܠܬ ܐܚܪܢܐ ܡܢ ܓܘ ܕܗܘ ܒܝܬܐ ܚܕܬܐ ܩܕ ܝܗܘܐ ܓܪܫܬܐ ܓܘܢܓܪܐ، ܩܕ ܝܗܘܐ ܬܢܚ ܬܘܦܝܚܬܐ، ܛܥܬܐ ܕܩܨܐ ܩܐ ܒܢܝܬܐ ܕܝܗ. ܐܝܢܐ ܦܝܫܠܗ ܒܛܠܬܐ، ܗܝܟ ܡܢܕܝ ܠܐ ܡܙܝ، ܡܘ ܟܐ ܡܨܝ ܥܒܕܝ. ܐܕܝܐ ܓܘ ܕܐܢܝ 36 ܡܬܘ̈ܬܐ، ܩܐ ܗܠ ܚܕ ܬܠܬ ܫܢ̈ܐ ܡܢ ܩܕܡ، ܬܪܝ ܫܢ̈ܐ ܡܢ ܩܕܡ ܐܕܝܐ، ܐܚܢܢ ܐܬܐ ܠܗ ܐܝܐ داعش ܝܢ ISIS، ܐܢܝ terrorist ܕܡܫܠܡܢ̈ܐ، ܐܬܐ ܠܗܘܢ ܬܡܐ ܐܢܝ ܡܛܝ ܠܗܘܢ ܥܠ ܡܬܘ̈ܬܐ ܕܝܢ. ܡܘ ܥܒܕ ܠܗܘܢ ܡܬܘ̈ܬܐ ܕܝܢ؟ ܪܒܐ ܣܢܝ. ܐܗܐ ܐܬܘܪܝܘܬܐ ܩܡ ܒܝܫ ܠܗ ܓܘ ܕܐܗܐ، ܝܢ ܩܛܠܚ ܠܗ، ܝܢ ܦܪܡܚ ܠܗ، ܝܢ ܫܩܚ ܠܗ. ܐܝܢܐ ܫܘܦܘ ܝܬܒܝ ܥܪ̈ܒܝܐ، ܫܘܦܘ ܝܬܒܝ ܐܢܫ̈ܐ ܕܓܢܢ. ܐܗܐ ܗܘ ܡܢܕܝ ܕܩܕ ܥܒܝܕ ܠܗܘܢ ܒܪܫ ܕܡܠܬ ܕܝܢ. حتى ܡܠܬ ܕܝܢ ܚܕ ܣܗܡܐ ܓܘܪܐ ܕܝܗ، ܐܢ ܕܝܗܘܐ ܦܝܫܐ ܬܡܐ، ܠܐ ܣܗܡܐ ܓܘܪܐ ܡܥܢܝܐ، ܐܝܢܐ ܒܝܬܘܝ̈ܬܐ، مثلا، ܫܘ، ܚܕ 20 ܓܢܬ̈ܐ ܓܘ ܕܐܗܐ ܡܬܐ، ܬܠܬܝ ܓܢܬ̈ܐ ܓܘ ܕܐܝܐ ܡܬܐ، ܚܡܫܐ ܓܢܬ̈ܐ ܓܘ ܕܐܝܐ ܡܬܐ ܦܝܫܐ ܝܗܘܐ. ܐܢܝ ܡܣܟܢ̈ܐ ܠܐ ܝܗܘܐ ܒܥܝܐ ܦܠܛܝ ܗܘܘ ܡܢ ܬܡܐ. ܟܡܐ ܡܢ ܫܢ̈ܐ ܓܘ ܕܐܗܐ ܡܬܚܐ ܐܚܢܢ ܗܘܝܐ ܝܘܚ ܠܐܟܐ ܬܢܘܝܐ ܩܬܝܗܝ ܩܕ ܦܠܘܛܘܢ، ܐܢܫ̈ܐ ܒܪܢ ܦܠܘܛܘܢ، ܠܐ ܝܠܗ ܕܘܟܐ ܕܚܝܘܬܐ ܐܝܐ، ܐܝܢܐ ܐܢܝ ܒܐܡܪܐ ܗܘܘ ܠܐ، ܐܗܐ ܒܝܬܢ ܝܠܗ، ܒܬ ܦܝܫܚ ܓܘܗ. ܗܠ ܕܗܝ ܥܕܢܐ ܐܬܐ ܠܗܘܢ ܓܡܥ ܠܗܘܢ ܥܠܝܗܝ ܡܢ ܓܘ ܕܐܢܝ ܡܬܘ̈ܬܐ 240، 50 ܒܝܬܘ̈ܬܐ ܩܕ ܕܒܝܩܐ ܠܗܘܢ ܟܠܝܗܝ ܐܣܝܪ̈ܐ. ܚܕܟܡܐ ܥܕܢܐ ܚܘܒܝܐ ܠܗܘܢ ܣܠܡܬ، ܐܝܢܐ ܒܡܘܕܝ ܣܠܡܬ، ܡܘܕܝ ܚܝܘܬܐ، ܡܘܕܝ ܡܢܕܝ، ܠܐ ܚܝܦܬܐ، ܠܐ ܡܣܝܬܐ، ܠܐ ܐܟܠܬܐ، ܠܐ ܗܝܟ ܡܢܕܝ، ܗܝܟ ܡܢܕܝ ܠܝܬܢ ܓܘ ܐܝܕܐ. ܐܝܢܐ ܐܕܝܐ ܐܢܝ ܚܘܡܝܐ ܗܘܘ ܩܐ ܐܘܕܝ ܝܘܡܐ، ܩܕ ܐܢ ܡܢܝܣܬܢ ܪܘܣܝܐ ܡܢ ܬܡܐ ܩܝܡܐ ܗܘܐ ܐܬܝܐ ܗܘܐ ܒܘܡܒܐ ܕܪܝܐ ܗܘܐ ܒܪܫ ISIS، ISIS ܠܐܟܐ ܐܬܘܪ̈ܝܐ ܥܒܕܐ ܗܘܐ ܠܗܘܢ ܕܒܚܐ ܩܬܝܗܝ، ܩܡ ܕܝܗܝ، ܥܒܝܕܐ ܠܗܘܢ ܕܒܚܐ، ܩܡܝܬܐ ܬܠܬܐ ܓܢܬ̈ܐ ܡܢܝܗܝ ܩܛܝܠܐ ܠܗܘܢ، ܐܕܝܐ ܝܢܐ ܬܢܘܝܐ ܩܕ ܟܠܗ ܒܬ ܩܛܠܚ ܠܗܘܢ. ܐܢܐ ܚܛܪܓܡ ܝܘܢ ܩܕ ܚܝܠܘ̈ܬܐ ܕܪܘܣܝܐ ܩܕ ܝܢܐ ܚܝܫܐ ܠܣܘܪܝܐ، ܩܕ ܝܢܐ ܥܒܕܐ، ܬܦܘܬ ܐܝܬܠܗܘܢ ܡܢ ܟܠ ܚܝܠܘ̈ܬܐ ܓܘ ܕܘܢܝܐ. ܩܡܘܕܝ؟ ܣܒܒ ܐܢܝ ܐܕܝܐ ܒܚܙܝܐ ܝܢܐ ܚܕ ܫܪܪܐ، ܝܠܗ ܐܢܬ ܩܕ ܚܕ ܡܠܬ ܣܘܪܬܐ ܟܪܣܛܝܢܝܬܐ ܬܡܐ ܙܠܘܡܝܐ ܩܒܘܠ ܠܗ ܓܘ ܐܝܕܐ ܕܐܢܝ. ܩܐ ܒܘܬ ܗܕܐ ܠܐ ܫܒܩܝ ܩܐ ܕܝܢ، ܚܛܪܓܡ ܝܘܢ ܠܐ ܫܒܩܝ ܠܗ. ܐܠܗܐ ܠܐ ܫܒܩ. ܒܝܢܐ. ܡܪܢ ܐܠܗܐ ܩܠܘܟ ܫܡܥ ܠܗ ܘܐܚܢܢ ܐܝܬܠܢ ܣܒܪܐ ܩܕ ܡܨܝ ܚܕ ܡܢܕܝ ܥܒܕܝ. ܪܒܐ ܕܘܙ، ܪܒܐ ܕܘܙ. ܒܟܠ ܐܚܘܠ ܐܗܐ ܝܠܗ ܗܘ ܡܢܕܝ ܩܕ ܐܕܝܘܡ ܙܐ، ܐܕܝܘܡ ܒܪܫܐ، ܩܕ ܐܕܝܘܡ ܝܠܗ October 14، ܫܢܬܐ 2015. ܠܐܟܐ ܐܝܬܢ ܚܕܐ ܓܡܥܬܐ ܡܢ ܟܠܗ ܥܘܡܪ̈ܢܐ، ܟܠܗ ܩܫ̈ܐ، ܐܦܣܩܘܦ̈ܐ، ܫܘܬܐܣ̈ܐ، ܩܕ ܒܬ ܓܡܥܝ ܬܡܐ ܠܐܘܕܠܐ ܚܙܝ ܐܚܢܢ ܡܘ ܟܐ ܡܨܚ ܥܒܕܚ. ܡܘ ܒܬ ܦܠܛ ܡܢܢ، ܠܐ ܦܚ، ܐܚܟܝ ܫܬܝܩܐ ܠܐܟܐ. ܐܝܬ ܚܙܚ ܒܚܝܠܐ ܕܐܠܗܐ ܡܘ ܒܬ ܦܠܛ ܡܢ ܕܐܝܐ ܓܡܥܬܐ. Okay، ܐܕܝܐ ܐܢܐ ܡܚܠܝܬܐ ܐܢܐ ܡܘܪܝܚܐ ܠܝ ܩܨܬ ܝܢܐ. ܠܐ ܡܟܪܐ، ܠܐ ܕܡܘܪܝܚܐ. ܪܒܐ ܨܦܝܝ ܗܘܩܝ ܠܘܟ ܒܘܬ ܬܫܥܝܬܐ ܕܝܢ، ܡܘܕܟܪܐ ܠܘܟ ܟܠܗ ܝܘܡܢ̈ܐ ܟܘܡܐ ܩܕ ܚܙܝܘ ܠܗ ܥܠܡܐ ܕܝܢ، ܘܐܚܢܢ ܓܪ ܠܐ ܡܢܫܚ ܠܗܘܢ ܐܢܝ. ܗܡܫܐ ܬܟܪܚ ܠܗܘܢ ܩܕ ܠܐ ܫܒܩܚ ܡܢܕܪܫ ܗܕܟܐ ܝܘܡܢ̈ܐ ܚܙܝ ܒܢܝ̈ ܐܘܡܬܐ ܕܝܢ. ܪܒܐ ܕܘܙ. ܟܠܢ ܗܘܚ ܡܘܝܕܠܐ، ܐܝܕܐ ܒܐܝܕܐ، ܕܐܟܝ ܕܐܡܪܘܟ ܐܕܝܘܡ ܒܬ ܓܡܥܝܬܘܢ ܟܠܗ ܫܘܬܐܣ̈ܐ، ܟܠܗ ܥܘܡܪ̈ܢܐ، ܠܐ ܦܪܫܘܢܝܐ ܡܢܝ ܝܢܐ، ܡܐܝܟܐ ܝܢܐ، ܘܟܠܘܟܘܢ ܒܚܕ ܬܚܡܢܬܐ ܒܬ ܓܡܥܝܬܘܢ. ܗܕܟܐ ܝܠܗ، ܕܘܙ ܝܠܗ. ܚܝܠܐ ܕܐܠܗܐ. ܡܝܩܪܐ ܗܘܡܪ، ܗܘܝܬ ܒܣܝܡܐ ܩܐ ܕܐܗܐ ܡܘܕܥܢܘܬܐ ܕܝܗܒܐ ܠܘܟ، ܐܝܢܐ ܐܙܠܚ ܠܩܕܡܐ، ܣܒܒ ܢܝܫܐ ܕܐܗܐ ܬܦܩܬܐ ܕܝܢ ܐܕܝܘܡ ܝܠܗ ܬܫܥܝܬܢ، ܠܫܢܢ، ܣܦܪܝܘܬܢ، ܡܪܕܘܬܢ، ܚܡܝܬܐ ܕܓܢܢ ܓܘ ܬܒܝܠ. ܘܐܚܬܘܢ ܕܐܟܝ ܕܐܢܐ ܐܡܪܝ ܓܘ ܫܘܪܝܐ ܕܐܗܐ ܚܘܪܙܐ، ܡܐܟ ܚܕ ܐܢܫܐ ܝܠܝܦܐ ܩܪܝܐ، ܡܐܟ ܚܕ ܐܢܫܐ ܐܘܡܬܢܝܐ، ܬܫܥܝܬܢܝܐ، ܐܚܪܢܐ ܠܐ ܝܘܢ ܒܝܕܥܝܐ ܡܘ ܬܢܝܢ، ܐܕܝܘܡ ܐܚܢܢ ܡܘܚܒ ܠܢ ܗܘܝ ܠܢ ܬܦܩܬܐ ܥܡܘܟܘܢ ܩܕ ܗܡܙܡܚ ܒܘܬ ܕܐܢܝ ܩܨܬ̈ܐ، ܒܘܬ ܣܦܪܝܘܬܢ، ܒܘܬ ܠܫܢܢ، ܒܘܬ ܬܫܥܝܬܢ، ܘܒܘܬ ܚܡܝܬܐ ܕܓܢܢ ܥܠ ܦܬܐ ܕܐܪܥܐ. ܐܝܢܐ ܡܢ ܩܕܡܝܬܐ، ܡܕܥܡܘܢ ܠܗ ܓܢܘܟܘܢ. ܐܗܐ ܡܝܩܪܐ ܗܘܡܪ ܡܢܝ ܝܠܗ، ܐܝܟܐ ܒܪܝܐ ܝܠܗ، ܒܪܘܢܐ ܕܡܢܝ ܝܠܗ، ܚܕܟܐ ܫܪܚ ܡܢ ܣܝܦܪ ܘܐܙܠܚ ܠܩܕܡܐ.